ສະບາຍດີພີ່ນ້ອງ, ມື້ນີ້ຊົມຈານຢູ່ທີ່ຕະຫຼາດນັດໄທລາວບ້ານນາດພີ່ນ້ອງ. ລົມແຮງ ມື້ວານນີ້ຍັງຮ້ອນຢູ່ເລີຍ, ມື້ນີ້ລົມເລີຍພີ່ນ້ອງ. ຂຶ້ນມາເລາະເບິ່ງໄຂ່ມົດແດງພີ່ນ້ອງ ຈັກຊິມີຫຼືບໍ່. ດຽວໄປເບິ່ງບັນຍາກາດນຳກັນເນາະ. ແມ່ຄ້າເພິ່ນກຳລັງເອົາຂອງລົງມາ ກຳລັງ ເພາະວ່າ 8 ໂມງແລ້ວ. ໄປເລາະເບິ່ງກ່ອນເດີ. ດອກກະຈຽວພີ່ນ້ອງ, ດອກກະຈຽວມາແຕ່ຝັ່ງລາວ. ອ້າວ ງາມແທ້ ໂຫ ຫຼາຍຂະໜາດເລີຍ. ມີທັງແໜງໜໍ່ໄມ້ ມີທັງຜັກຫວານ. ໂອ້ຍ ເຫັດຟາງງາມເນາະ. ອຸ້ຍ ໜາວພີ່ນ້ອງມື້ນີ້. ຈານລະ 50. ເຮົາເຮັດ 13 ເດີມື້ນີ້ ທຸກໆມື້ມີແຕ່ 12 ມື້ນີ້ເຮົາເຮັດພິເສດ 13 ຄົນເອົາໂລດ. ຈານເທົ່າໃດ? ຮະ? 50 50 ຈ້າ. ຈານລະ 50. ເຈີແລ້ວພີ່ນ້ອງ ໄຂ່ມົດແດງ ເອົາມາແບບເປັນລັງເລີຍ ເປັນກະຫຍັງເລີຍພີ່ນ້ອງ. ຂີດກໍໄດ້ ຂີດລະ 50 ຂີດລະ 50. ໂອ້ ໂຕບໍ່ລວມ 50 ອັນນີ້ໂຕລວມ. ເອົາອັນນີ້ນີ້ ເອົາ 50. ຈ້າ. ເອີຍ 50 ໄປໄຫນ? ບ້ານເຮົາເນາະ. ອີ່ຫຍັງ ຫວາຍ ຫວາຍ ພີ່ນ້ອງ ຫວາຍຂົມ ຫວາຍນ້ອຍນະ ມີໄຂ່ມົດແດງ. ຈານເທົ່າໃດຄະ? 20. ໂອ້ ຈານລະ 20 ພໍຊື້ຢູ່ໄດ໋ນະ. ເທົ້າພີ່ນ້ອງເອົາມາ ໜຶ່ງ ສອງ ສາມ ສາມກະຕ່າ ມີຖົງນຳ. ໂອ້ ໄຂ່ມົດແດງ ໄຂ່ມົດແດງພີ່ນ້ອງ ໄຂ່ຕົງໆເລີຍ. ມື້ນີ້ຄົນຫຼາຍຄັກຂະໜາດເລີຍ. ບັນຍາກາດຕະຫຼາດນັດໄທລາວບ້ານນາດພີ່ນ້ອງ ລົມເຢັນໆ. ເທົ້າເຈົ້າລ້ຽງເອົາບໍ່? ມັນຄືຫຼາຍແທ້. ເທົ້າທຳມະຊາດ ເທົ້າທຳມະຊາດບໍ່? ຂາຍຈານເທົ່າໃດນະເທົ້າ? 50 ບໍ່? ໂອ້ ດອກກະຈຽວພີ່ນ້ອງ ດອກກະຈຽວ. ດອກກະຈຽວມັດລະ 20 ບາດ. ໂອ້ຍ ພໍຊື້ເລີຍ. ກຸ້ງ ເຈີກຸ້ງແລ້ວພີ່ນ້ອງ ກຸ້ງເຕັ້ນ ດົກເດັກດົກເດັກ. ເອີຍ ກຸ້ງໃຫ້ແດ່ ຍາຍເອີຍ ຖົງຢາງໃຫ້ເຮົາແດ່ຍາຍ. ຂາຍກຸ້ງຂາຍດີ ຖົງຈົນໝົດ ບໍ່ມີຖົງໃສ່ ຢາງໝົດ. ຖ້າຖົງໝົດ. ມາຂີ້ຫອຍພີ່ນ້ອງນະ ຈອງກຸ້ງລາວເນາະ. ຖົງມາ ຖົງມາ ເຈົ້ານີ້ຂາຍດີ ຖົງຈົນໝົດ. ມາແລ້ວ ມາແລ້ວ ມາແລ້ວ. ໂອ້ ປາຊິວພີ່ນ້ອງ. ທີ່ສອງຄັບ ນີ້ມັນຈະຄາຍເສັ້ນເອັນນະຄັບ. ສຳລັບຢ່າງທີສາມ ມັນຈະບຳລຸງໄຕ ແກ້ປວດຫຼັງ ໄມ່ວ່າທ່ານຈະເປັນໄຕເສື່ອມ ໄຕອັກເສບ ປວດຫຼັງບ່ອຍໆ. ເຈືອກະປູແລ້ວພີ່ນ້ອງ ພວງລະ 20 ບາດ ດູ ກະໂທສັ່ງຊື້ເອົາໄດ້ ນີ້ຕາມທີ່ຢູ່ນະ. ຫອຍນີ້ຖົງເທົ່າໃດຄະ ຫອຍ? ສະໝຸນໄພ ອຳເພີສະຫວ່າງ. ແມ່ຄ້າ ຫອຍຖົງເທົ່າໃດຄະ? ໂອ້ ກຸ້ງອັນລະ 50 ບາດ. ວ້າວມາກ ວ້າວ ກຸ້ງ ແວງມາລຽກລື ພີ່ນ້ອງເອີຍ ກະປູ ກະປູຫຼາຍຂະໜາດເລີຍ. ຢາແກ້ໄອ ມີຈັນແດງ ຈັນຫອມ. ເມື່ອກີ້ຫອຍເພິ່ນຂາຍເປັນກິໂລເນາະ. ຈັນໂດ ດຽວ ຕົວໜຽວ ເພາະວ່າຊະນິດໃດ ປາຍອນສົດໆເລີຍທຸກຄົນ. ຂາຍແນວໃດແມ່ຄ້າ? ຂາຍຈານລະ 100. ອໍ ຈານລະ 100. ໂອ້ ເພິ່ນຂຽນໄວ້ ມີປາຍອນ ມີກະປູພີ່ນ້ອງ ກະປູພວງລະ 20 ບາດ. 10 ບາດ. ປາຂາຍດີເນາະ ປາຖົງລະ 20 ບາດພີ່ນ້ອງ ມີປາຂາວ ປາລົດ ມີໄຂ່ມົດແດງ. ອັນພະຍາດ ບໍ່ແມ່ນມັກເສຍນ້ຳໃຈກະບອກ ສາມຮ້ອຍນີ້ 50 ພຸດທະນີ້ ຖ່າຍປົກກະຕິ ຂ້າພະຍາດ ໂດຍສະເພາະ. ແມ່ນໆ ປາລົດເທົ່າໃດຫະ? ອັນນີ້ຖົງລະ 50. ຊີ້ນໝູປ່າພີ່ນ້ອງ ກິໂລລະ 200. ເປັນຕາແຊບເນາະ. ຜັກຫວານປ່າ. ເຮັດເພື່ອມາເດ ເຮັດເພື່ອມາເດ. ເຈົ້າໄດ້ມານະ ເຈົ້ານັ້ນຍັງໄມ່ມາ. ແດງ 100 ໄຂ່ມົດແດງລະແມ່ຄ້າ? ໄຂ່ມົດແດງ 50 ໂອ້ 100 ຄ່ະ. ໄຂ່ໃຫຍ່ 100 ໄຂ່ນ້ອຍ 50 ບາດ. ລາບໄໝ? 100 ບາດ. ຈານລະ 20 ບາດພີ່ນ້ອງ. ຂຶ້ນຄັກ ໄດ້ຫອມຄັກ. ຜັກກະຈຽວຂາວ ພີ່ນ້ອງ ໄຂ່ມົດແດງ ໄຂ່ມົດແດງໃຫຍ່ໆເລີຍ. ຄົນລາວມີຢູ່ຫຼາຍຊະນິດຄັບ ບາງຄົນເປັນລູກຫາໄປຝັງໃສ່ນ້ຳເດີ ວ່ານັ້ນ ຖືວ່າເປັນສອງໃບສາມໃບ ຖ້າເປັນເຈົ້າຂອງຫຼືວ່າໃສ່ນ້ຳດຳ ເມື່ອນານຕ້ອງ ອີຫຍັງ? ໂອ້ 20 ບາດບໍ່ຍາຍ? ວັນນີ້ມາເລາະຕະຫຼາດນັດໄທລາວບ້ານນານພີ່ນ້ອງ ຄົນຫຼາຍແຮງຂະໜາດເລີຍ. ອັນໄຂ່ມົດແດງນີ້ ໄຂ່ໃຫຍ່ໆ ແຕ່ວ່າໂລລະ 500 ພີ່ນ້ອງ. ດຽວມາຍ່າງເລາະຫາ ຈັກຊິເອົາຫຍັງໄປກິນ ຂອງກິນກໍຫຼາຍໆ ເລາະເບິ່ງກ່ອນ. ເອົາມາລອງເບິ່ງວ່າໄດ້ແບບໃດ. ໂລລະ 500 ໂລລະ 500 ອັນນີ້ເຄິ່ງໂລ 250 ພຸ້ນເດ້. ເໝົາແລ້ວບໍ່ອັນນີ້ຫະ? ເອົາວ່າ ໂອ້ ໄດ້ຈ້າ. ມີເປັນກະສອບ ມັນມີແຄ່ນີ້ ແລ້ວຕິດເຊືອກບໍ່? ໄປຂັບລົດບໍ່? ໄປບໍ່? ໄດ້ຢູ່ ດ່າແລ້ວໄປຂາຍໃຫ້ຢູ່ບ້ານເຮົານະ. ແຈ່ວບອງ ອັນນີ້ຈະອະໄລ ສົ້ມປານ້ອຍ ສົ້ມປານ້ອຍຈ້າ ອັນນີ້ໝ່ຳເນື້ອຈ້າ ນ້ຳຕັບ ເຂົາຮຽກນ້ຳຕັບຈ້າ ອະລ່ອຍ ອະລ່ອຍ. ອັນນີ້ອ່ອມນາງເຄັມຈ້າ ອ່ອມຂີ້ເຫຼັກໃສ່ນາງເຄັມ ມີແຕ່ນາງເຄັມຈ້າ. ອັນນີ້ປູຊົງເຄື່ອງຈ້າ ປູຊົງເຄື່ອງຕົວລະ 20 ບາດຈ້າ ປູຊົງເຄື່ອງຕົວລະ 20 ຈ້າ. ໂອ້ ໄມ່ໄຫວ. ເນາະ ໜໍ່ໄມ້ໂລເທົ່າໃດຄະ? ໂລລະ 50 ບາດບໍ? ໂລລະ 80 ໂລລະ 80 ບາດ. ໜໍ່ໄມ້ສົດໆເລີຍພີ່ນ້ອງ ນີ້ ເພິ່ນຕັດມາຈາກອັນສວນຂ້າງຫຼັງເພິ່ນ ມີແຕ່ໜໍ່ໃຫຍ່ໆເລີຍ. ສອງໜໍ່ກະໂລແລ້ວເນາະ ໜໍ່ໃຫຍ່. 100 ບາດ ສາມຊຸດ 100 ບາດ ລອງໃຊ້ລອງຮັກສາແລ້ວວ່າ ຜັກແພວ ຜັກແພວມັດລະ 5 ບາດພີ່ນ້ອງ ຍາຍລາວມາຂາຍເອງ ປູກເອງຂາຍເອງ ຜັກຂີ້ໂຂງ. ແຕງໂມຫຼາຍຂະໜາດພີ່ນ້ອງ ລູກລະ 20 ບາດ 10 ບາດ. ປ້າ ເຈົ້າຂອງສວນມາເອງ. 20 ໜ່ວຍ 50 ພີ່ນ້ອງ ອັນນີ້ໜ່ວຍລະ 10 ບາດຈ້າ 10 ບາດ ເລືອກເອົາໂລດແມ່ ແປດໜ່ວຍ 60 ບາດຈ້າແມ່ຈ້າ ແປດໜ່ວຍ. ຜັກອີ ສົ້ມດັງຂົມພີ່ນ້ອງ. ມັນຂຶ້ນເດ້ພີ່ນ້ອງເອີຍ ດຽວນີ້ຫາຕ້ອງໄຖໃໝ່ ຜັກໄຂ່ໄກ່ຈ້ະ. ໂອ້ ຜັກໄຂ່ໄກ່ບໍ? ບໍ ກ່ອງເທົ່າໃດແມ່? 10 ບາດ. ກ່ອງລະ 10 ບາດ. ໂອ້ ຜັກໄຂ່ໄກ່ ປູກເອງຂາຍເອງເນາະ. ບໍ ໂອ້ ຜັກໄຂ່ໄກ່ ຫຼືວ່າຜັກອັນອີ່ສົ້ມດັງຂົມ? ບໍ່ແມ່ນ ບໍ່ມີແລ້ວລູກ ມັນແກ່ໝົດແລ້ວຍາມນີ້. ຈ້າ. ຕອນນີ້ຊົມຈັນຍ່າງຂຶ້ນມາຂ້າງບົນແລ້ວພີ່ນ້ອງ ດຽວຊິໄປຫາເບິ່ງອັນໝໍນ້ອຍ ແຕ່ຄົນຫຼາຍ ຈັກວ່າຊິໝົດຫຼືຍັງເນາະ. ດຽວໄປຫາເບິ່ງໝໍນ້ອຍ ຖ້າຍັງບໍ່ໝົດກໍໄດ້ກິນ ແຕ່ຖ້າໝົດແລ້ວກໍບໍ່ໄດ້ກິນເນາະ. ຍັງບໍ່ໄດ້ກິນຢູ່ ມື້ນີ້ຄົນຫຼາຍ ຍັງເພິ່ນຂາຍດີຫັ້ນນະ. ໄປ ດຽວໄປເບິ່ງໝໍນ້ອຍກ່ອນ. ເຂົ້າຈີ່ພີ່ນ້ອງ ເຂົ້າຈີ່ຢູ່ຕະຫຼາດນັດໄທລາວບ້ານນາ. ມັນກໍຈະທຳໃຫ້ຮ່າງກາຍອ່ອນເພຍງ່າຍ ແລ້ວກໍມັກຈະມີໂລກແຊກຊ້ອນ ເຊັ່ນ ເປັນແຜໃນກະເພາະອາຫານ ທ້ອງອືດ ທ້ອງ ບົດຜັກຫວານພີ່ນ້ອງ ຈານລະ 50 ບາດ ແມງແຄງຈານລະ 100 ຜັກ. ໝໍນ້ອຍບໍ່ມາຂາຍເລີຍວັນນີ້ ອົດເລີຍ ບໍ່ມີໝໍນ້ອຍກິນເລີຍທຸກຄົນ. ໝໍນ້ອຍໝົດແລ້ວພີ່ນ້ອງເອີຍ ຖາມເບິ່ງເພິ່ນບອກວ່າໝົດແລ້ວ. ຂາຍດີວັນນີ້ ເພາະວ່າຄົນຫຼາຍເດ້ ເລີຍອົດ ຊົມຈັນເລີຍອົດ ເລີຍບໍ່ໄດ້ກິນຊ້ຳ. ກ້ອຍເນື້ອຍ່າງເດີຈ້າ ແບບໃດຄະແມ່? ເລືອກໄດ້ຄ່ະ. ຈ້າ ແລ້ວກໍ 220 ເນື້ອຍ່າງ 180 ເລີຍຈ້າ. ໄດ້ປະ? ມາໄໝຄະ? ກໍຄ່ອຍມົນເອົາແລ້ວກໍມັນຊິໄດ້ ມັນກໍບອກບໍ່ຖືກ ແລ້ວກໍຄັນແມ່ນຜູ້ເຖົ້າເຮັດເນາະ ຜົມກໍດີ ຈັກຊິໃຫ້ວ່າຈັ່ງໃດ. ເລກ 4 ສະໄໝ ອາກາດດີຄັບນີ້. ພີ່ນ້ອງ ກ່ອນຈະກັບ ຊົມຈັນຕ້ອງແວ່ມາຊື້ອັນນີ້ ສົ້ມປາກ່ອນພີ່ນ້ອງ ສົ້ມປາຂອງຄຸນແມ່ພິສະໄໝເດ້ເນາະ. ຄັບ. ເອົາ 100 ຈ້າ. ນີ້ຂາຍດີຈົນຫໍ່ນຳບໍ່ທັນ. ຢູ່ຂ້າງຫຼັງເພິ່ນກຳລັງຫໍ່ຢູ່. ສົ້ມງົວກະເບິດ ປາຊະໂດເດ້. ສົ້ມປາເໝິດ ສົ້ມງົວເໝິດ. ກຳລັງຈ້າວຢູ່ຂ້າງໃນ. ຈ້າວ ຈ້າວ ຟ້າວຫໍ່ເດ້. ແຕ່ມື້ນີ້ໜາວເນາະ. ຄັບ ມັນແປກໆເນາະ. ແມ່ນ. ຂອບຄຸນຄ່ະ. ໄດ້ແລ້ວພີ່ນ້ອງ ອຸດໜູນເພິ່ນ 100 ບາດ ເຈົ້ານີ້ແຊບ ກິນແລ້ວຕິດໃຈ. ເອົາແຕ່ປາບໍ່? ເອົາແຕ່ປາຄ່ະ ວັນນີ້ ໄປ ກັບບ້ານ. ສົ້ມງົວແລ້ວໄມ່ເອົາອະ? ງົວບໍ່ໄດ້ເອົາ. ເອົາໄໝລະ? ເອົາໄປຈັກສາມສີ່ຫໍ່ໜ່ອຍ. ສົ້ມງົວ ເອົາສົ້ມງົວ ຕາກ້ອງຢາກໄດ້ສົ້ມງົວນະ. ເອົາເໝົາເລີຍ ກໍຈະໃຫ້ 40 ບາດ ຫ້າອັນ. ພໍດີ 40 ບາດ ຫ້າອັນຄັບ. ໝົດແລ້ວບໍ່ ສົ້ມງົວນີ້? ຄັບ ໝົດແລ້ວຄັບ. ອັນນີ້ຄືຫໍ່ມາແຕ່ບ້ານເນາະ. ຫໍ່ມາແຕ່ບ້ານຄັບ. 460 ຈະເອົາມາ 400. ຟ້າວຫໍ່ ຟ້າວຫໍ່. ກັບບ້ານຍັງ? ລົມແຮງເນາະມື້ນີ້.